ສະບາຍດີ. ຊື່ປານ. ຊື່ປານ ມາແຕ່ບ້ານເລີ? ອຸດົມວິໄລ. ອຸດົມວິໄລ ຢູ່ສະຫວັນນີ້ບໍ? ແມ່ນ. ອໍ ເຈົ້າ ເຈົ້າ ໄປເຮັດງານເພິ່ນເນາະ. ອະຍຸດທະຍາ. ອະຍຸດທະຍາ ໄປເຮັດງານຢູ່ອະຍຸດທະຍາ. ເຮັດງານໂຮງແຮມ. ຮະ? ໂຮງແຮມ. ອໍ ເຮັດງານໂຮງແຮມ. ເຈົ້າ ເຈົ້າ ຂໍອະນຸຍາດຖາມແດ່ເດີ ໄດ້ວັນ ເພິ່ນເຮີເປັນວັນບໍ່ ຫຼືເປັນເດືອນ? ເປັນເດືອນ. ເດືອນເທົ່າໃດ? 9000. ອໍ ເດືອນ 9000 ກິນຢູ່ນຳເພິ່ນບໍ? ແມ່ນ. ເຈົ້າ ເຈົ້າ ກະຖືວ່າໂອເຄຢູ່ເນາະ. ເຖົ້າແກ່ເປັນຈັ່ງໃດ? ເຖົ້າແກ່ຄົນໄທໃຈດີຢູ່ບໍ? ຄົນໄທເປັນຈັ່ງໃດ? ຄົນໄທ ດີນະ. ດີ. ເຈົ້າ ດີ. ແມ່ນ ມີຈິດໃຈເມດຕາ ເອື້ອເຟື້ອເຜື່ອແຜ່ເດ້ຄົນໄທນະ. ແມ່ນ ແມ່ນ ເປັນຄົນໃຈດີ ຄົນໄທເປັນຊອບຊ່ວຍເຫຼືອຄົນດ້ອຍໂອກາດກາເນາະ. ເຈົ້າ ມາບ້ານແຕ່ເຫິງແລ້ວບໍ? ມາມື້ວານ. ມາມື້ວານແລ້ວກໍຊິໄປອີກ. ແມ່ນ. ໂອ້ ຄື ສະບາຍດີແມ່ຄ້າ. ສະບາຍດີ. ແມ່ຄ້າ ຄົນສວຍນີ້ຂາຍໄຂ່ລູກເດີ. ເອົາໄຂ່ລູກມາຫາເຕະດັງກັບເຂົ້າຈີ່ວຽງຟ້າພີ່ນ້ອງ. ເຂົ້າຈີ່ວຽງຟ້າກໍມີ. ເຂົ້າຈີ່ວຽງຟ້າກໍມີເນາະ. ຈະວ່າບໍ່ສຸພາບເດີ ເວົ້າຫຍອກເພິ່ນເນາະ ແບບວ່າກິ່ນມັນຫອມກວນໃຈກໍເລີຍ ແມ່ນ ໄດ້ຊື້ ກິ່ນຫອມກວນໃຈ. ເຂົ້າຈີ່ວຽງຟ້າຊອຍ. ອັນນີ້ຂາຍນຳເລີແມ່ຄ້ານີ້? ແມ່ຄ້າຂາຍຖົງ 50 ບາດ. ອັນນີ້ແມ່ຄ້າຂາຍຖົງລະ 100 ບາດ. ມີໄດ້ 11 ໜ່ວຍ 100 ບາດ. ເຈົ້າ. ຮຽກຊື່ເດີ ລົດຄັນແລກ. ຕອນນີ້ເພິ່ນກຳລັງຊິລຽກ ກຳລັງຊິລຽກຊື່ຂຶ້ນລົດ. ເອົາຂອງມາມ້ຽນນີ້. ເອົາລົງກ່ອນ ເອົາໄວ້ສຸດທ້າຍ. ຫຼາຍຄົນ ບໍ່ ເຄື່ອງກໍຕ້ອງ ອ້າວ ມາພໍ້ຄົນບ້ານດຽວກັນບັດນີ້. ສະບາຍດີ ສະບາຍດີ. ຢ່າໄປ ໄປທຳງານຢູ່ຊະ. ຮະ ໄປແຖວເລີຍ ເອີຍ ງ່າເດ້ເນາະ. ຈື່ຂ້ອຍຢູ່ບໍ່? ຈື່. ຂ້ອຍກະຫາກະເຫັນນີ້. ສະບາຍດີອ້າຍ ອ້າຍໂຈ້ ໄປເຮັດງານນຳກັນບໍ່? ໂຈ້ກໍຊິໄປບໍ່? ແມ່ນ ຂ້ອຍນະໄປທ່ຽວນະ ໄປປະມານອາທິດສອງອາທິດກໍມາ. ໄປແລ້ວກໍໄປກວດເບິ່ງອັນຫຼັງນີ້ແຫຼະ ໄປຫາໝໍເລີຍນະ. ສະບາຍ. ແມ່ນ ເຈັບກະດູກສັນຫຼັງ. ໄປເຮັດງານແຖວເລີຍ? ປາກເກລັດ. ແຖວປາກເກລັດ. ໂອ້ ເຮັດງານເພິ່ນ ເຮັດນຳກັນບໍ່ກັບອ້າຍໂຈ້ນີ້? ໂອ້ ແຖວປາກເກລັດ. ຕອນຂ້ອຍໄປເຮັດງານຕອນນັ້ນກໍເຮັດແຖວປາກເກລັດນັ້ນແຫຼະ. ລູກສາວ ຢູ່ໃນອີ່ແມ່ ເພິ່ນກໍມີແຕ່ຢາກໃຫ້ໄປດອກ ແຕ່ອັນຢາກໄປກວດເບິ່ງຢູ່ໂຮງບານຢູ່ກຸງເທບວ່າ ແຖວນ້າສາວຢູ່ຫັ້ນນະ. ຢູ່ບ້ານເຮົາກະກິນຢາກະມັນມີໄຂ້. ມາຫວ່າງອີ່ພໍ່ເຊນັ້ນນະ. ແມ່ນ ຢູ່ນຳແມ່ເຖົ້າ. ໄປທຳງານຢູ່ປະເທດໄທຄືກັນ ເພິ່ນກະຂີ່ລົດຕູ້ໄປຫຼາຍຄົນ. ນີ້ຜູ້ບ່າວນີ້ເດ້. ສະບາຍດີ ສະບາຍດີ. ຊື່ນັ້ນເລີຍເນາະ ຜູ້ບ່າວ. ໄປອັນເຮັດງານແຖວເລີ? ໄປເຮັດງານຢູ່ລາມອິນທາ. ອໍ ເຈົ້າ. ມາບ້ານແຕ່ດົນແລ້ວບໍ່? ໄປທຳງານຫຼາຍປີແລ້ວບໍ່? ຂໍອະນຸຍາດຖາມໜ່ອຍເດີ. ອໍ ປີແລ້ວ. ຫາກະໄປ 5-6 ເດືອນ. ອໍ ເປັນຈັ່ງໃດ ແບບວ່າໄປທຳງານຢູ່ເມືອງໄທກັບແບບຢູ່ບ້ານເຮົານັ້ນນະ ຄວາມຮູ້ສຶກ? ແມ່ນ. ຄວາມຮູ້ສຶກກໍແບບຫ່າງບ້ານໄປຊື່ແຫຼະ. ອໍ ແຕ່ມັນກໍໄດ້ດີກວ່າຢູ່ບ້ານ. ອໍ ແມ່ນເນາະ ຢູ່ບ້ານເຮົາພັດບໍ່ມີງານເຮັດວ່າຈັ່ງຊັ້ນເຈ້ ມີກໍມີເງິນເດືອນນ້ອຍໆເນາະ. ໄປເຫັນປະເທດໄທແລ້ວເປັນຈັ່ງໃດບໍ່? ສວຍງາມຈະເລີນຮຸ່ງເຮືອງຢູ່ບໍ່? ກໍຈະເລີນຢູ່ແລ້ວຢູ່. ແມ່ນ ດີກວ່າບ້ານເຮົາເນາະ. ອ່ະ ຂອບໃຈຫຼາຍໆເດີ ເພິ່ນກໍຊິນັ່ງລົດຕູ້ໄປນຳກັນນີ້ແຫຼະ. ຂອບໃຈທີ່ໃຫ້ສຳພາດ ໄປ. ຕອນນີ້ລົດຄັນທີໜຶ່ງເຂົ້າຄິວແລ້ວຈ້າ. ຄືມື້ນີ້ຄົນຫຼາຍທີ່ສຸດເລີຍພີ່ນ້ອງ. ເພິ່ນຊິໃຫ້ນັ່ງໄປສອງຄັນລົດເນາະ. ລົດທີໜຶ່ງນີ້ເພິ່ນກໍຊິເອີ້ນລາຍຊື່ເນາະ ຊິມີລາຍຊື່ເນາະ ຂຶ້ນໄປຄັນທີໜຶ່ງ. ສາວຜູ້ໄທສົງໄສຊິໄດ້ນັ່ງຄັນທີສອງ ພີ່ນ້ອງເອີຍ. ນີ້ກັບສາວໆ ໄດ້ນັ່ງຄັນທີສອງ. ລົດອັນນີ້ມັນເປັນບໍລິສັດຂອງຄົນໄທເນາະ. ເປັນລົດຂອງໄທເລີຍເນາະພີ່ນ້ອງ. ລົດຕູ້ຜູ້ໂດຍສານເນາະ ຄົນລະ 1,700 ບາດເນາະ. ຄືຈ້ຳບັດຈ້ຳຫຍັງກໍຄືແບບວ່າລວມຢູ່ໃນ 1,700 ບາດຫັ້ນເນາະ ບໍ່ໄດ້ເສຍເພີ່ມຢ່າງໃດເນາະ. ເພິ່ນບໍລິການສົ່ງເຖິງທີ່ເລີຍ ສົ່ງເຖິງໜ້າຫ້ອງເລີຍພີ່ນ້ອງ ບໍ່ໄດ້ຕໍ່ລົດແທັກຊີລົດຫຍັງອີກ. ຄືແບບສະດວກສະບາຍແຮງ. ກະຖ້າວ່າໃຜທີ່ມີເຂົ້າສານເນາະ ເຂົ້າສານເປັນກະສອບນີ້ ຊິໄດ້ເສຍເພີ່ມອີກ 200 ພີ່ນ້ອງ. ບ່ອນໂຕອັນຄ່າລົດ 1,700 ນະ ຖ້າເປັນຂອງຢ່າງອື່ນນະ ບໍ່ໄດ້ເສຍເພີ່ມເນາະ. ຖ້າເປັນເຂົ້າສານແບບເຕັມກະສອບ ກະສອບແບບນັ້ນນະ ຄືຊິເສຍເພີ່ມອີກ 200 ເນາະພີ່ນ້ອງເນາະ. ອັນນີ້ຄືບອກພີ່ນ້ອງແບບວ່າຢາກໃຊ້ບໍລິການລົດຕູ້ຫັ້ນນະ. ຄັນທີສາມມາແລ້ວຄ່ະ. ຮະ ເຂົ້າໄປຈ່າຍເງິນເບິດເລີຍເພິ່ນວ່າ. ໄປ ໄປຈ່າຍເງິນ. ລ່າສຸດຕອນນີ້ຄືຂຶ້ນລົດແລ້ວທຸກຄົນ ຂອງເຍອະມາກເລີຍ. ຕອນນີ້ເຖິງດ່ານສະຫວັນນະເຂດແລ້ວຄ່ະ. ດ່ານສະຫວັນນະເຂດ ມຸກດາຫານ ເຖິງດ່ານແລ້ວ. ຕອນນີ້ເນາະ ເຈົ້າຂອງລົດເພິ່ນກໍລົງໄປເອົາພາສະປອດຂອງລູກຄ້າລົງໄປຈ້ຳເນາະ ທີ່ດ່ານລາວ. ຄືວ່າຂໍ້ດີຂອງການນັ່ງລົດຕູ້ນີ້ກະ ແບບວ່າຢູ່ໃນດ່ານລາວນີ້ຊິບໍ່ໄດ້ລົງໄປຈ້ຳພາສະປອດເອງເນາະ. ແບບວ່າເພິ່ນຈັດການໃຫ້ເບິດເນາະ ມີແຕ່ຢູ່ດ່ານມຸກດາຫານ ຢູ່ດ່ານຝັ່ງໄທເນາະ ອັນແບບຜູ້ໂດຍສານໄດ້ລົງໄປຖືພາສະປອດ ຖ່າຍຜ່ານກ້ອງຂອງເພິ່ນເນາະ. ຢູ່ດ່ານລາວແມ່ນຈະບໍ່ໄດ້ລົງ ນັ່ງລໍຢູ່ລົດສະບາຍໆເນາະ. ຝັ່ງແມ່ນ້ຳໂຂງແລ້ວຈ້າ. ເຖິງວ່າແມ່ນ້ຳໂຂງຈະຂັ້ນກາງລະຫວ່າງລາວໄທ ແຕ່ວ່າຂັ້ນໃຈຂອງສາວຜູ້ໄທບໍ່ໄດ້ດອກວ່າຊັ້ນ. ໄປໃຫ້ເຖິງ ໄປໃຫ້ເຖິງປະເທດໄທ. ສວຍງາມ. ຄັ້ງທີສອງ ຄັ້ງທີສາມຂອງສາວຜູ້ໄທໄດ້ໄປເຢືອນແຜ່ນດິນໄທອີກຄັ້ງ. ດີໃຈ ແລະ ຕື່ນເຕັ້ນມາກ. ເຖິງດ່ານມຸກດາຫານແລ້ວຈ້າ. ຕອນນີ້ກະເວລາປະມານ 13 ບ່າຍ 3 ບ່າຍ 3 ກວ່າ. Welcome to Thailand. ເຖິງແລ້ວຈ້າ. ຮະ ດ່ານມຸກດາຫານ ສະຫວັນນະເຂດ. ເຖິງເມືອງໄທແລ້ວຈ້າ. ເຖິງເມືອງໄທ ເຖິງເມືອງໄທອັນດັບແລກຕ້ອງເຂົ້າເຊເວັ່ນ. ເຖິງເມືອງໄທອັນດັບແລກຕ້ອງເຂົ້າເຊເວັ່ນຈ້າ. ຊື້ຂະໜົມລອງທ້ອງກ່ອນຈ້າ. ຜູ້ສາວ ຊື່ແນວໃດ? ແພງສີ. ຮະ? ແພງສີ. ແພງສີ. ສາວລາວມາເມືອງໄທຄັ້ງແລກບໍ່? ເຂົ້າເຊເວັ່ນນີ້ກໍຄັ້ງແລກແມ່ນບໍ່? ເປັນຈັ່ງໃດມາເມືອງໄທຄັ້ງແລກ? ຕື່ນເຕັ້ນ. ຕື່ນເຕັ້ນ ຕື່ນເຕັ້ນແຮງເພິ່ນວ່າ. ເຂົ້າມາເຊເວັ່ນຄັ້ງແລກນີ້ຊິຊື້ຫຍັງ? ສາວສວຍເນາະ.